ଫରମାସ କରିଛନ୍। ଫରମାସ କରିଛନ୍। ହେନ୍ତା। ଆର୍ ବଢ଼ିଆ ସେଟା, ଯେନ୍ଟା କି ବିପିନ ଆଜ୍ଞାଙ୍କର ଲେଖାରୁ ଯେନ୍ଟା ମୁଇଁ ଗାଇଥିଲି, ଅଡିଓରେ ଯେନ୍ଟା କି ପ୍ରଚାର ହେଇଛେ। ହଏ ଗୋ। ଜାନିଛ? ସେଥିର୍ ଲାଗି ମୁଇଁ ଆଜି ପାଗଲ ହେଇଯାଇଛେଁ ଗୋ ମୋର୍ ଧନ। ହେ ଟାଇମ୍‌କେ ତୁମି ଯେ ପିଲା। ଦୂତୀ ଗୋ। ସଜନୀ ରେ ମନ ଯାହା ଲାଗୁଛେ। ସତେ? ହଁ। ହେ ସଜନୀ ରେ ମନ ଯାହା ଲାଗୁଛେ। ହେ ସଜନୀ ରେ ବୋଝା ବୋଝା ଲାଗୁଛେ। ହେନ୍ତା କାଁ? ହଁ। ଏ ମୋରେ ପିଣ୍ଡରୁ ପରାଣ, ପିଣ୍ଡରୁ ପରାଣ ରେ, ପିଣ୍ଡରୁ ପରାଣ। ଇ ଯେନ୍ ଶରୀର ନାଇଁ ଦେଖୁଛ? ହଁ, ହଁ। ଇନୁ ପ୍ରାଣ ଛାଡ଼ି ଯାଉଛେ, ପ୍ରାଣ ପକ୍ଷୀ ଉଡ଼ି ଯାଉଛେ। ହେନ୍ତା। ନାଇଁ କାଁ ବାବୁ? ଏ ମୋରେ ପିଣ୍ଡରୁ ପରାଣ ଛାଡ଼ି ଯାଉଛେ, ସଜନୀ ଗୋ ମନ ଯାହା ଲାଗୁଛେ, ସଜନୀ ରେ ମନ ଯାହା ଲାଗୁଛେ, ସଜନୀ ରେ ମନ ଯାହା ଲାଗୁଛେ। ମୋର୍ ପିଣ୍ଡରୁ ପରାଣ, ପିଣ୍ଡରୁ ପରାଣ ରେ, ମୋର୍ ପିଣ୍ଡରୁ ପରାଣ। ଦୂତୀ ଗୋ। ଓ, ଓ। ମୁଇଁ କାନେ ମରୁଛେଁ ଗୋ ମୋର୍ ଧନ। ହେନ୍ତା କାଁ? ହଁ। ଏ ମୋର୍ ପିଣ୍ଡରୁ ପରାଣ ଛାଡ଼ି ଯାଉଛେ, ସଜନୀ ରେ ମନ ଯାହା ଲାଗୁଛେ, ସଜନୀ ରେ ମନ ଯାହା ଲାଗୁଛେ। ଦୂତୀ ଗୋ। କୁହ, କୁହ। ଆଗୋ 108 ବେଲ ପତରରେ ଚଢ଼ାଲି ଶିବଙ୍କର ଗଲାର, ଚଢ଼ାଲି ଶିବଙ୍କର ଗଲାର ରେ, ଚଢ଼ାଲି ଶିବଙ୍କର ଗଲାର। 108 ବେଲ ପତରରେ ଚଢ଼ାଲି ଶିବଙ୍କର ଗଲାର, ଚଢ଼ାଲି ଶିବଙ୍କର ଗଲାର ରେ, ଚଢ଼ାଲି ଶିବଙ୍କର ଗଲାର। ବାବା ବିତ, ମା ରୁଦ୍ରକାଳୀ ବିତ। କେତେ ନାଇଁ କେତେ ମୁଇଁ ଦଉଲ ଦର୍ଶନ କଲି ଗୋ ମୋର୍ ଧନକେ ପାଇବାର୍ ଲାଗି। ହେନ୍ତା କେଁ? ଯେତେବେଲେ ନାଇଁ ଶୁନଲେ, ତମକୁ ନିହାତି ହେଥିର୍ ଲାଗି ମତେ ଡାକବାକେ ପଡଲା ମୋର୍ ଧନ। ସତେ? ହଁ ଗୋ। ଆଗୋ ଭୋଲା ବାବା ବିତ, ସେ ଗୌରୀ ଦେବୀ ତ। ଏ ଦେଖ ତ ଗୌରୀ ଦେବୀ ବି ନାଇଁ ଶୁନୁଛେ, ସଜନୀ ରେ ମନ ଯାହା ଲାଗୁଛେ। ସଜନୀ ରେ, ସଜନୀ ରେ ମନ ଯାହା ଲାଗୁଛେ। ଦୂତୀ ଗୋ। ବୋଲେ ଗଜା ମଇଁଷିଆ। ହଁ ଗୋ ଧନ। କହ, କହ ଗୋ। ଆର୍ କାଁ କଲି ଜାନଛ? କାଁ କଲ ଗୋ? ପାଇମି ବୋଲି ସୁନା ଗୁଡ଼ିକେ ରେ, ବୁଢ଼ୀ ଗମ୍ଭୀରା ଗଲି କେତେ, ବୁଢ଼ୀ ଗମ୍ଭୀରା ଗଲି କେତେ, ବୁଢ଼ୀ ଗମ୍ଭୀରା ଗଲି କେତେ। ପାଇମି ବୋଲି ସୁନା ଗୁଡ଼ିକେ ରେ, ବୁଢ଼ୀ ଗମ୍ଭୀରା ଗଲି କେତେ, ବୁଢ଼ୀ ଗମ୍ଭୀରା ଗଲି କେତେ ରେ, ବୁଢ଼ୀ ଗମ୍ଭୀରା ଗଲି କେତେ। ଦୂତୀ ଗୋ। ଓ, ଓ। ମୁଇଁ ପାଇମି ବୋଲି ମୋର୍ ସୁନାର ଲାଗି କେତେ ନି କେତେ ବୁଢ଼ୀ ଗମ୍ଭୀରା ଗଲି। ଏ ରୁଦ୍ରକାଳୀ ବି ତ, ମାଗୋ ଶ୍ୟାମ କାଳି ଭିତର। ଦୂତୀ ଗୋ, ଚଣ୍ଡା ପ୍ରଚଣ୍ଡା ଦୁରଦଣ୍ଡା ଦର୍ପିଦଣ୍ଡା ଦରବିଦର ଡାକିନୀ କିଳା କାଳରାତ୍ରିକା ଗୋ ମହାକାଳିକାୟ ନମସ୍ତୁତେ। ଏନ୍ତିକରି କେତେ ଜପ କଲି ମୋର ଧନ। ହେନ୍ତା କେଁ? ଦେଖ ତ, ଦେଖ ତ, ଶ୍ୟାମ କାଳି ବି ତ ନାଇଁ ଶୁନୁଛେ ସଜନୀ ରେ, ମନ ଯାହା ଲାଗୁଛେ। ସଜନୀ ରେ, ସଜନୀ ରେ, ମନ ଯାହା ଲାଗୁଛେ। ଦୂତୀ ଘର କାଁ ହେଲା ଜାନିଛ? କାଁ ହେଲା ଗୋ? ଦିନେ ଯମୁନାକେ ଗଲେ, ଫୋନ ନମ୍ବରଟା ଆମର ଢୁଲିଆ ବାବୁ ମାଗଲେ। ହେନ୍ତା କେଁ? ଦିଅ ନା ଗୋ ତମର ମୋବାଇଲ ନମ୍ବର ଟିକେ ବୋଇଲେ। ହଏ, ହଏ। ଆଜିକାଲି ତ ମୋବାଇଲ ଚଲୁଛେ। ହଏ ଗୋ। ମୋବାଇଲ ନମ୍ବର ତ ମାଗଲି ତ ମାଗଲି, ଆର୍ ଆଖି ବି ନାଇଁ ଦେଖଲା। ହେନ୍ତା କାଁ? ହଏ। ବେଲେ ଦେଖ ତ ହେନ୍ତା କଥା କରସନ୍। ଫେର୍ ଦେଲେ, କିଡ଼ିଏ କଷ୍ଟେ ଯାଇକରି ଦେଲେ। ସତେ। ବହୁତ ପରେଶାନ ଗୋ ମୋର ଧନ। ନେ କହ ତ, ଗୁଟା ରାତି ବେଲେ ଦିନ। ସେଦିନଟା କେନ୍ତା କଲୁ ଜାନିଛ? କେନ୍ତା କଲେ ଗୋ? ଆମେ ଫୋନ କରି ବସୁ। ହଏ, ହଏ। ଯେ ସେମାନେ କେନ୍ତା କରନ୍ ଜାନିଛ? କେନ୍ତା କଲେ ଗୋ? ଆଗୋ ଫୋନ କଲେ ବିଜି ବୋଲୁଛେ ରେ, ରିଙ୍ଗ ହେଲେ କାଟି ଦେଉଛେ ଗୋ, ରିଙ୍ଗ ହେଲେ କାଟି ଦେଉଛେ ରେ, ରିଙ୍ଗ ହେଲେ କାଟି ଦେଉଛେ। ଫୋନ କଲେ ବିଜି ବୋଲୁଛେ ରେ, ରିଙ୍ଗ ହେଲେ କାଟି ଦେଉଛେ, ରିଙ୍ଗ ହେଲେ କାଟି ଦେଉଛେ ରେ, ରିଙ୍ଗ ହେଲେ କାଟି ଦେଉଛେ। ଦେଖ ଦିନ ରାତ ବସି, ଦିନ ରାତ ବସି। ଦୂତୀ ଗୋ, ଦିନ ରାତ ବସିକିରି ଯେତେ ବି ଆମେ ଫୋନ କଲୁ, ନାଇଁ କହ ଗୋ। ହେନ୍ତା କେଁ? ଆମର ଦଣ୍ଡ ମହର୍ଷି ଗୁରୁଦେବ ବିପିନ କେନ୍ତା କଲେ ଜାନଛ? କେନ୍ତା କଲେ ଗୋ? ଦେଖ ତ ଦିନ ରାତ ବସି ବିପିନ ଭାଲୁଛେ, ସଜନୀ ରେ ମନ ଯାହା ଲାଗୁଛେ, ସଜନୀ ରେ ମନ ଯାହା ଲାଗୁଛେ, ସଜନୀ ରେ, ସଜନୀ ରେ ବୋଝା ବୋଝା ଲାଗୁଛେ। ଦୂତୀ।